མི་མང་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ཡང་ང་ཞ་འི་མེ་ཌི་ཡ་པ་ལྷན་རྒྱས་ལ་འདི་ཀ་འོ་བརྒྱལ་ཕུལ་ཏེ་ཏེ་ནེ་མ་གནས་ཚུལ་བཟང་པོ་ཞིག་ཁུར་ཏེ་ཏེ་ནེ་མི་མང་ལྷན་རྒྱས་སི་མདུན་ན་མཇལ་ཏེ་ཨིན། ཏེ་ནེ་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཡུལ་ཞིག་གི་ནང་སྲིད་དི་སྡེ་ཚུགས་པ་ན་ཕར་ལ་སྲིད་དི་སྡེའོ་སྤྱི་ཚོགས་ལ་ཕན་ཁན་ནི་ཚོགས་པ་མ་ཆེན་མོ་ཞིག་གི་ཐག་ཅིག་ཨིན་ནོག། ཚོགས་པ་ཆེན་མོ་ཞིག་གི་ཚུལ་ལ་གཟིགས་ས་ནོག། ཡང་དེ་རིང་མ་དཔེ་བཟང་པོ་ཞིག་ཉེ་ཞ་ཚང་མ་ཐུགས་རྒྱུས་ཨིན་ནོག། རྒྱ་གར་རི་ད་ནི་ཀ་ཏེ་ནེ་ཨིན་ཌི་ཡ་ཨེ་ལ་ཡན་སི་ཟེར་ཏེ་ནེ་སྲིད་དི་ཚོགས་པ་མ་མང་པོ་ཞིག་འཛོམས་ཏེ་ཡོང་ཅེས་ཅན་ནི་ཨིན་ན་ཨི་ལེག་ཤན་ནི་ནང་ཉམ་པོ་ཨི་ལེག་ཤན་ནོ་ལ་མཛད་དེ་ཡང་ཡོང་ཅེས་ཅན་ནི་ཏུས་སི་ནང་ཨིན་ཌི་ཡ་ཨེ་ལ་ཡན་སི་གཞུང་ཧྲུལ་ཅེས་སི་རྒྱ་གར་རི་གཞུང་ཧྲུལ་ཅེས་སི་ཕི་ཡ་ཚང་མ་ལྷོ་ཁེལ་ཨིན་ནོག། ཡ་འོ་རི་ཡོ་ཆ་ཅེས་པའང་ཏན་ཏན་ཨིན་ནོག། ཏེ་ནེ་ཏེ་ནའོ་ལ་ཆ་བཞག་སྟེ་ཏེ་ནེ་དེ་རིང་ང་ཞེ་རྫོང་ངི་ཀོང་རེས་སི་ཕྱོགས་ན་ཏེ་ནེ་ཨམ་ཨདྨི་མི་ཏེ་ནེ་ཡུ་ཊི་རི་ད་ནི་དབུ་སྐྱོང་ཀ་ཕུན་ཚོགས་ལེ་ཡང་ཏེ་ན་ཙོགས་ལ་ཏེ་ནེ་རྫོང་ངི་རི་ད་ནི་དབུ་སྐྱོང་ཀ་སྐར་མ་དབང་ཕྱུག་གཉིས་ཀོ་ཏེ་ནེ་རྒྱ་གར་རི་ད་ནི་ཀ་ཨིན་ཌི་ཡ་ཨེ་ལ་ཡན་སི་ཁག་གི་ཚུལ་ལ་ཏེ་ནེ་ལ་དྭགས་སི་ནང་ཏེ་ནེ་ཨེ་ལ་ཡན་སི་ཁག་ཨིན་པ་སང་མ་སེམས་དྲང་སེ་སེམས་བཟང་པོའི་ཐོག་ན་ཨེ་ལ་ཡན་སི་བདེན་པའི་ཨེ་ལ་ཡན་སི་པོ་ཀ་ཟུག་ཞིག་ཨིན་ནོག། མི་ངུན་ན་མངོན་བཅུག་ཅེས་ན་སྟན་ཅེས་སི་ཕི་ཡ་དེ་རིང་ཀོང་རེས་སི་རེ་ལྟོས་པ་ཀ་ཚེ་རིང་རྣམ་རྒྱལ་ལ་རོགས་ཅོ་ཨིན་ཞུས་ཏེ་ཁོང་འི་ཀ་ཕེབས་ཏེ་ནོག། ཏེ་ནེ་ཚང་མ་སང་སྔན་ན་ཏེ་ནེ་ཨམ་ཨདྨི་མི་དབུ་སྐྱོང་དབུ་ཅས་ཏེ་ཨམ་ཨདྨི་མི་ལས་བྱེད་པ་ལྷན་རྒྱས་ན་ཨམ་ཨདྨི་མི་ཡ་ཙམ་ཅིག་ཁོང་ང་ཕྱོགས་སྐྱོར་མཛད་ཁན་ལ་དྭགས་སི་ནང་ཡོད། ཏེ་ཚང་མ་ཀོང་རེས་པར་ཊི་ཕྱོགས་ན་སྙིང་ཐག་པ་ན་བཀྲ་ཤིས་བདེ་ལེགས་ན་ཐུགས་རྗེ་ཆེ་ཞུ་ཅན་ལེ། སྤེ་ར་གཉིས་པའོ། དེ་རིང་ཚང་མ་ཐུགས་རྒྱུས་ཨིན་ནོག། ལ་དྭགས་སི་གོ་མ་ང་ཏང་རྒྱ་གར་ར་སང་ལ་དྭགས་སི་ཁུ་རི་རྫོང་སྤེ་ར་ད་ནི་སྤེ་ར་བཏང་ན་དེ་རིང་ལ་དྭགས་སི་ནང་ང་ལ་དྭགས་པ་ངུན་ན་ཙམ་ཞིག་འོ་བརྒྱལ་ཡོད་པོ་དེ་རིང་ང་འདི་ཀ་ན་ཟེར་ར་སང་མང་ཆེ་ཉེ་ཞ་རེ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 ་རྐང་ཚུགས་ལ་སྐྱོད་དེ་ཧ་ལམ་ཟླ་གཉིས་ཆ་ཅེས་སོང་། ཟ་ཆ་ངོ་རྒོལ་ཟ་དྲི་སོ་བཏང་ཁན་མ་ཡོང་། ཀ་དབང་ཕྱུག་ངུན་ནི་རང་སྲོག་འབེན་ན་ཟུག་སེ་ཞག་28ཟ་ཆ་ལ་བཞུགས། དྲི་སོ་བཏང་ཁན་མ་ཡོང་། མ་ཚད་པའི་ཧ་ལམ་ཧ་ལམ་ལ་དྭགས་སི་མི་གྲངས་སི་ཡང་ན་རྒྱལ་རྒྱབ་ན་40 50ཙོགས་པོ་རྐང་ཚུགས་སི་ཏེ་ནེ་ངག་དབང་རྡོ་རྗེ་སྟོབས་ལྡན་སི་ཊེ་ཌི་ཡམ་མ་སྐྱོད་དེ་རང་རང་ངི་ཧྲོ་ཁྲག་རླུང་ང་མངོན་བཅུག་སྐྱོད་པ་སང་ཨིན་ན་པར་ཊི་ལ་དྭགས་སི་ན་པར་ཊི་གསུམ་ཡོད་ལེ། ཀོང་རེས་བི་ཇེ་པི་ཨམ་ཨདྨི་ཟེར་ཏེ་ལེ། གོ་མ་ན་ཕར་ལ་ཀོང་རེས་པར་ཊི་ན་ཨམ་ཨདྨི་ལ་དྭགས་སི་སྲུང་སྐྱོབ་ཉམ་པོ་དཔུང་པོ་ན་དཔུང་པོ་འགྲུལ་ལེན་དེ་རིང་ཚག་པ་འགྲུལ་ལེན་ཡོང་སིན་མ་ཐུས་པ་ཡོད་ན་བི་ཇེ་པི་མ་ཐུས་སན། ཨའོ་སྐྱོ་མེད་སྤེ་ར་དོ་དུག། མདང་ཅིག་ང་ཁོ་ན་ཁོང་རྒྱ་གར་རི་ད་ནི་འུ་ཡ་ན་ཁོང་ཇུམ་ལའོ་ཤེད་ཅན་ཅོས་སེ་ཨབ་ཀི་བར་400པར་ཟེར་ཏེ་ཉེ་རང་ལེ། ག་ན་ཡོང་ཅ་ཅོས་སེ་ཁོང་400པར་ལེ། ནམ་ཞིག་བི་ཇེ་པི་2019འི་ནང་ང་ཚང་མ་སང་བོཊ་མང་པོ་ཐོབ་ཙ་ནང་ཁོང་ང་བརྒྱ་ཐོག་ན་37མ་ནེ་ཐོབ་ས་མེད་ལེ། བརྒྱ་ཐོག་ན་63བོཊ་པོ་ཨམ་ཨདྨི་ཟེར་ར་ཙོགས་ཏེ་ཙོགས་རྒྱ་གར་རི་ན་གྲངས་མེད་དི་ང་ཏི་པར་ཊི་ཡོད་ཁན་བར་ཏེ་ཚང་མ་སྒོ་སེ་སོང་པ་སང་ཁོང་བརྒྱ་ཐོག་ན་37པོ་ཁུར་རེ་གཞུང་ཧྲུལ་ལ་བཏང་ལེ། དེ་རིང་ལ་དྭགས་སི་མི་མང་ཚང་མ་ཧ་གོ་གོ་ཤ་ནོག། ཡུ་ཏན་ཏན་ཨིན་ནོག། ཏེ་པར་ཊི་ག་འོ་ན་སྒོ་སེ་བོཊ་རི་གྲངས་ཀ་བརྒྱ་ཐོག་ན་67པོ་ཡན་ཡོད་པིན། ཏེ་ཚང་མ་ཏུམ་དུ་སེ་ཅིག་ཅིག་ཏོག་ཏོག་སོང་སེ་དྲིལ་ལེ་ནོག། ཏེ་དོན་དག་པོ་ཏེ་འོ་ནོག། ཁྱོ་ཞེ་400པར་ད་བོ་རང་ཁྱོ་ཞ་ང་བརྒྱ་ན་80 བརྒྱ་ན་50ཐོབ་ཅ་སང་ཀག་སྤེ་ཀ་ལེབས་སེ་ནོག། ག་ཟུག་ཨིན་ནོག་ཟེར་ན་སྔོན་མ་ལྡི་ལི་ཡ་བདུན་ཡང་ན་བདུན་བི་ཇེ་པི་ཡ་ཐོབ་སེ་པིན། དེ་རིང་ཉེ་ཞ་མོལ་ལ་མཛད་བདུན་ཡང་བདུན་བི་ཇེ་པི་ཡ་ཐོབ་ཅ་ཨིན་ནོག། ཧ་རི་ཡ་ན་11ཡང་ན་དགུ་ཐོབ་སེ་པིན། དེ་རིང་11ཡང་ན་དགུ་ཐོབ་ཅ་ཨིན་ནོག། གུ་ཇུ་རཱཏ་ཡང་ན་20ཡང་ན་25ཐོབ་སེ་པིན། དེ་རིང་ཉེ་ཞ་20ཡང་ན་25ཐོབ་ཅ་ཨིན་ནོག། ཏེ་བོ་མ་ཐོབ་ན་400པར་བོ་ག་ཟུག་ག་ཆ་ཅ་ཤོ་སེ། ཏེ་བོ་སྐྱོད་པ་སང་སྤེ་ར་དྲང་པོ་ཏེ་བོ་ནོག། དེ་རིང་ཡོང་ཅེས་ཅན་ནི་ཏུས་སི་ན་ཉེ་ཞ་ཚང་མ་གཟིགས་ཤ་ཟིན་ནོག། རྒྱ་གར་རི་གཞུང་པོ་མེ་མེ་མོ་དི་ཧྲུལ་ཅེས་མ་ནོག། ཨིན་ཌི་ཡ་ཨེ་ལ་ཡན་སི་ཧྲུལ་ལ་མཛད་ཅ་ནོག། ཡང་ཨིན་ཌི་ཡ་ཨེ་ལ་ཡན་སི་ན་ཀོང་རེས་པར་ཊི་ལ་དྭགས་སི་སྲུང་སྐྱོབ་པ་ཆ་བཞག་སེ་ལ་དྭགས་སི་མི་ཚང་མའི་འོ་བརྒྱལ་ངུན་སེམས་ལ་ཁུར་རེ་སྣང་ང་བོ་རེ་ཏེ་བོ་ལ་སྣང་ཆུང་མ་ཅོ་ཨ། ང་ཞའི་ནེ་ཤ་ནལ་མེ་ནི་ཕེསི་ཊོའི་ནང་ང་སིགས་ཤེ་ཌུལ་ལ་དྭགས་ལ་བཏང་ཨིན་ཟེར་ཁན་བོ་ཉེ་ཞ་ཚང་མ་ཞིབ་གསལ་ཡོང་ཅེས་ཅན་ནི་ཏུས་སི་ཡང་རྒྱུས་ཅན་ཡ་རུ་ཉེ་ཞ་ཚང་མ་རྒྱུས་ཨིན་ནོག། སྐྱོད་པ་སང་ཚང་མ་སང་སང་ནི་ཨིས་ཀས་པོ་ནེ་ནེ་ལ་དྭགས་ལ་སིགས་ཤེ་ཌུལ་ཐོབ་ཅུག་ཅེས་ལ་ཀོང་རེས་པར་ཊི་ཡ་རྒྱལ་ཁ་ཐོབ་ཅུག་ཅེས་ལ་ཨི་ཀ་རོགས་ལ་ཕེབས་ས་མཛད་ཁན་ཕུན་ཚོགས་སཱ་ཧེབ་ན་སྐར་མ་ལེ་ཉིས་ཀོ་ཡང་ལན་ཅིག་ང་རྫོང་ངི་པེ་ཛི་ཌེན་ཊི་ཚུལ་ལ་ ཐུགས་རྗེ་ཆེ་ཞུ་ཡིན། བཀྲ་ཤིས་བདེ་ལེགས་ཞུ་ཡིན། ང་ཞ་ཨི་ཙམ་རོགས་མཛད་ཅེས་ལ་ཡང་རེ་བ་ཅོ་ཡིན། ང་ཏང་གཉིས་ཀོ་ལོགས་སེ་གཅིག་རོགས་མེན་གཉིས་རོགས་ཅོས་ཏེ་དེ་རིང་བི་ཇེ་པི་ཐལ་ཏྲོ་ཧྲེ་ཅེས་མ་ཚད་པའི་ལ་དྭགས་སི་སྲུང་སྐྱོབ་པོ་ང་ཏང་མཐར་སྐྱེལ་ཅོ་ཆ་ནོག། དེ་ནེ་ངས་མང་པོ་མི་ཞུ། ངས་ཀ་ཕུན་ཚོགས་ལ་ཞུ་བ་ཕུལ་ལེ། ཉེ་རང་ཚིག་གསུམ་ཞུ་ཅེས་ལ་ལེ། ཚང་མ་ཇུ་ལེ། དེ་ནེ་དག་ས་རིག་འཛིན་ཚ་བིག་གོང་ནེ་རྒྱལ་ལ་ཅོས་ཏེ་ངེ་ཞ་མོལ། དེ་ནེ་ང་ཏང་ལ་དྭགས་སི་ནང་ང་ཏང་མེམ་བར་པར་ལི་མེན་ཊ་ཨི་ལེག་ཤན་ཚང་མ་ང་ཏང་ཚང་མ་རྒྱུས་ཨིན་ནོག། དེ་ནེ་ང་ཏང་ལ་དྭགས་ལ་འི་ཧ་ལད་པོ་ཅི་ཡ་བིང་ཀྱག་ཚང་མ་རྒྱུས་ཨིན་ནོག། ང་ཏི་ལ་དྭགས་སི་མི་མང་སི་ཀུ་ཅོ་མི་མང་སི་འདོད་དོན་པོ་པར་ལི་མེན་ཊ་ཡ་མ་ལེབ་ཀྱག། ད་པར་ལི་མེན་ཊ་ཡ་ང་ཏི་ལ་དྭགས་སི་འདོད་དོན་ནི་ང་ཏི་ཀུ་ཅོ་ང་ཏི་མི་མང་སི་འདོད་དོན་པོ་ཨ་ཀ་མ་ལེབ་པ་དེ་རིང་ང་ཏང་ལ་དྭགས་སི་ནང་ང་ཨེམ་པི་ཁྱེར་ཏེ་ན་ང་ཏང་ཏེ་ཀུ་ཅོ་ལ་པར་ལི་མེན་ཊ་ཡ་ལེབ་ཁན་ཅིག་ང་ཏང་གོ་ཤེས་ནོག། ཏེ་ཕི་ཡ་ཀོང་རེས་པར་ཊི་ང་ཏང་ཨིན་ཌི་ཡ་ཨེ་ལ་ཡན་སི་ཟེར་ཏེ་པུ་རེ་ཨིན་ཌི་ཡའི་ནང་ང་ཏང་དག་ས་མོ་དི་གོར་མེན་ཊི་ཧུ་ཀུ་མ་ཏི་ཀ་ཏང་ཡོད་ཀྱག། ཁོང་ངི་ནི་དག་ས་ཀོའི་མེན་ཁན་ཨི་ཤུ་རྐྱང་ཀེ་ཀ་ཏང་ང་ནོག། 370 ཕ་ལན་ཅིག་ཡེ་བོ་ང་ཏང་གོར་མེན་ཅིག་ཡོད་ན་ཀ་ཏོ་གོར་མེན་ཧྲུལ་ཅེས་སི་ཕ་རས་པོ་ཅི་ནོག། གོར་མེན་ཧྲུལ་ཅེས་པོ་ནོག། མི་གུན་ལ་ཕེ་སི་ལི་ཊེཊ་ཏང་ཅེས། ཅ་ལག་གུན་མེ་ཧེང་ག་ཆ་མི་ཅུག་ཅེས། ཨེ་ཇུ་ཀེ་ཤན་ཏང་ཅེས། ཨེམ་པློ་ཡི་མེན་ཊ་ཏང་ཅེས། མི་གུན་ལ་ང་ཏང་ཨེམ་པློ་ཡི་མེན་ཊ་ཏང་ཅེས། ང་ཏང་དེ་རིང་ཚག་པ་ལོ་10འི་ནང་ང་དོ་ཀ་རོར་ཏང་ལོའི་ཀ་ཏང་ཟེར་ཏེ་དག་ས་ང་ཏང་ལོའི་ཀ་དོ་ལ་གང་ཨེམ་པློ་ཡི་མེན་ཊ་མ་ཐོབ་ཀྱག། ལ་དྭགས་སི་རྒྱ་གར་གང་པའི་ཨེམ་པློ་ཡུཐ་ཚང་མ་ཨེ་ཇུ་ཀེ་ཊེཌ་ཡུཐ་པ་ཀི་ཚང་མ་མུཤ་ཀིལ་ལི་ནང་ཡོད་ཀྱག། པྲའིས་རེ་ཟ་ཨི་ཙམ་མང་པོ་སོང་སྟེ་ཡོད་ཀྱག། སྔན་ལ་ང་ཏང་ཙམ་ཞིག་གོར་མེན་ཡོང་ཡོད་པིན། ཏེ་ཙ་ན་ང་ཏང་གོར་མེན་གུན་ནི་པྲའིས་ཀོན་ཊྲོལ་ཅོ་ཅེས་སི་ཕི་ཡ་ཁས་ཀར་ང་ཏང་ཌི་ཟེལ་ཡོང་མིན་བ་ཌི་ཟེལ་ལ་སབ་སི་ཌི་ཏང་ནོག། ཏེ་ཌི་ཟེལ་ལ་སབ་སི་ཌི་ཏང་ན་ང་ཏང་ཊྲན་སི་པོར་ཊ་ཙམ་ཞིག་འགྲུལ་ལེད། རེལ་ཝེ་ཙམ་ཞིག་འགྲུལ་ལེད། ཏེ་ཚང་མ་འགྲུལ་པ་སང་ཅ་ལག་ཚང་མ་ཁེ་མོ་ལུས་སད་ཀྱག། གོར་མེན་ནི་དག་ས་ང་ཏང་ཊེགས་སི་ཀ་ཊེགས་ཏང་ནོག། འོ་མ་ཞོའི་ཀའང་ཊེགས་ཏང་ནོག། ཟ་ཅེས་འཐུང་ཅེས་སི་ཀ་ཊེགས་ཏང་ནོག། ཨི་ཙམ་ཊེགས་ཏང་སྟེ་ང་ཏི་ཀ་ན་པེ་ནེ་ཇ་མ་ཅོ་ནོག། མི་མང་ལ་ང་ཏང་ཕེ་སི་ལི་ཊིས་ཅིག་ཡང་ཏང་མ་ནོག། ང་ཏང་ལ་དྭགས་ལ་ང་ཏང་ཨི་རུ་ཀོ་བིཌ་ཆ་ཙ་ནེ་ལ་དྭགས་ལ་ང་ཏང་ཧོས་པི་ཊལ་གུན་ལ་སྨན་ཅིག་ཡང་མ་ཏང་། སི་རིན་ཞིག་ཨིན་ན་ང་ཏང་བ་ཟར་ནེ་ཉོས་སེ་ཁྱོང་གོས་སད་པིན། ང་ཏང་མི་གུན་ལ་ཕེ་སི་ལི་ཊིས་ཅང་མ་ཏང་ནོག། ཏེ་ནེ་ང་ཏང་ཨི་ཡུ་ཊི་གྱུར་པ་ནེ་ཕར་ལ་ང་ཏང་ཨི་ཀ་ལ་དྭགས་སི་ཀ་ལཱས་ཚང་མ་ང་ཏང་དོན་དག་སྒྲུབ་ཅེས་སི་ཕི་ཡ་ཨེ་པེགས་བོ་ཌི་ཅོས་ཏེ་ནོག། ཏེ་ནེ་ཨེ་པེགས་བོ་ཌི་ཅོ་ཅེས་སི་ནང་ཀ་ཐུབ་ཏ་ནི་ང་ཏང་མ་སལ་ཆ་ངན་ཆུང་ངུན་རེ་ཆ་ངན་ཆུང་ངུན་རེ་སྒྲུབ་སྟེ་ཡོད། ཏེ་བོ་ཀ་ཐུབ་ཏ་ནི་ཁོང་ནི་ 1 མི་ནེ་ཀ་ 2 མི་ནེ་ཀ་ 3 མི་ནེ་ཀ་ཝར་ནིང་ཏང་སྟེ་ཀ་ཟུག་ང་ཏང་རེ་ཛི་ཌེནཊ་ཌོ་མི་སའིལ་སར་ཊི་ཕི་ཀེཊ་ཟེར་ཨིན། ཡང་ང་ཏང་ཨེམ་པློ་ཡི་མེན་ཊ་ཕི་ཡ་ཨེཌ་ཝར་ཊའིཛ་མེན་ཊ་ཟེར་ཨིན། ཏེ་ཚང་མ་ང་ཏང་ཀ་ཐུབ་ཏ་ནི་ང་ཏང་ལ་དྭགས་མི་མང་སི་ཤུགས་སི་ཀ་ཐོབ་པ་ནི་བི་ཇེ་པི་ཅང་མ་ཅོ་ཨན། ང་ཏང་མེམ་བར་པར་ལི་མེན་ཊ་ཡང་ང་ཏང་སིགས་ཤེ་ཌུལ་ཏེ་གུན་པར་ལི་མེན་ཊ་ཡང་ལེབ་མ་ཅུག། ད་དེ་རིང་ང་ཏང་ལ་དྭགས་སི་འདོད་དོན་པོ་ཚང་མ་ང་ཏང་དོན་དག་པོ་ཚང་མ་ང་ཏང་ཨ་རུ་པར་ལི་མེན་ཊ་ཡང་ལེབ་ཅུག་ཅེས་སི་ཕི་ཡ་ང་ཏང་ཀོང་རེས་པར་ཊི་ང་ཏང་དག་ས་སིང་རྣམ་རྒྱལ་སྐུ་མདུན་ལ་ཁོང་ང་མེན་ཌེཊ་ཐོབ་སྟེ་ནོག། ཊི་ཀེཊ་ཐོབ་སྟེ་ནོག། ཏེ་ནེ་ངས་ལ་དྭགས་པ་མི་མང་ཚང་མ་ཆིག་སྒྲིལ་སོང་སྟེ་ང་ཏང་ཀུ་ཅོ་ལ་དྭགས་སི་ང་ཏི་དོན་རྩ་ཚང་མ་པར་ལི་མེན་ཊ་ཡང་ལེབ་ཅེས་གོར་མེན་ཊ་ནི་མདུན་ན་ལེབ་ཅུག་ཅེས་སི་ཕི་ཡ་ཁོང་ང་ཚང་མས་རོགས་རམ་ཅོ་བ་མཛད་ཅེས་ནོག། ཏེ་ནེ་ཁཱས་ཀར་ཨམ་ཨཱ་དམི་པར་ཊི་ངའི་དག་ས་ཙམ་ཞིག་གི་ཀ་ནེ་ངའི་ཨོར་ག་ནའི་ཟེ་ཤན་གར་ཡོད། ང་ཏི་ཀར་གིལ་ལ་ནོག། ཟངས་དཀར་ལ་ནོག། ནུབ་ར་ནེ་ནོག། ཡ་ཁ་རུ་བོ་ལོག་ཏེ་ཡ་ཤམ་ཏེ་ཚང་མ་ངའི་ཨམ་ཨཱ་དམི་པར་ཊི་ཙམ་ཞིག་ངའི་ཀ་ར་ཀར་ཏ་ཙམ་ཞིག་ཨོར་ག་ནའི་ཟེ་ཤན་མེམ་བར་ཡོད། ཚང་མ་ངས་ཞུ་བ་ཡོད་ཅེན་ཉེ་ཞང་ཚང་མ་སྙིང་བཏང་སེ་པུ་ར་མེ་ནད་ཅོས་སེ་ང་ཏང་ཨིན་ཌི་ཡ་ཨེ་ལ་ཡན་སི་ཀེན་ཌི་ཌེཊ་རྣམ་རྒྱལ་སཱབ་ང་ཏང་ཇི་ཏ་ཆ་ཅུག་ཅེ་ནོག། ད་ཀི་ང་ཏང་ལ་དྭགས་སི་ཁེ་ཏེ་ན་ང་ཏང་འདོད་དོན་ནི་ང་ཏང་ཏེ་ཚང་མ་པར་ལི་མེན་ཊ་ནང་ལེབ་ཨིན། ཏེ་ནེ་ངའི་རེ་བ་རག་ང་ཏང་ཚེ་རིང་རྣམ་རྒྱལ་སཱབ་རྒྱལ་ལ་ཅོས་སེ་ཁོང་མེ་ཇོ་རི་ཊི་ནང་མཉམ་པོ་དྲག་ཨིན། དྲག་སྟེ་པར་ལི་མེན་ཊ་ནང་ང་ཏི་ཅིག་ག་དོན་རྩ་ཚང་མ་ལེབ་ཨིན། ཏེ་ནེ་ང་ཏང་མི་འདྲ་མི་འདྲ་ཟེར་དུག། བི་ཇེ་པི་པའོ་ནི་སམ་པ་ཏང་ང་ཕ་ལན་ཅིག་ཏང་ང་ཡེ། ང་ཏང་ཙམ་ཞིག་དག་ས་ཕྲུ་གུན་ཨན་ཨེམ་པློའི་མེནཊ་ཡོད་དུག། ཉེ་ཞང་ཚང་མ་རྒྱུས་ཨིན་ནོག། པུ་རེ་ཨིན་ཌི་ཡ་ནང་ཧའི་ཡེསྚ་དུག་ལེ། ང་ཏི་ཕྲུ་གུ་ཚང་མ་ལོ་ལྔ་སོང་། གེ་ཛེ་ཊེཌ་ཨོ་ཕི་སར་མ་ནེ་ཅིག་ཅིག་ཨེ་པོའིནཊ་མ་ཆ་ནོག། ཇམ་མུ་ཀ་ཤི་མིར་ནང་པབ་ལིག་སར་བིས་ཀ་མི་ཤན་ནི་ཨེཌ་མིནི་སི་ཊྲེ་ཊིབ་སར་བིས་པུ་ལིས་སར་བིས་སི་ཚེ་ཕོག་བཞི་ཁོང་ནི་ཀོན་ཌག་ཅོས་ཏེ་ 1000 बच्चे वहाँ सेलेक्ट हो गए। ཏེ་བོ་མན་པ་ཨིན་ཇི་ནི་ཡ་རིང་ཝེ་ཊེ་ནེ་རི་ཨེག་རི་ཀལ་ཅར་ཀོ་ལེཇ་ ཏེ་ཚང་མ་ལེག་ཅར་ར་ཨ་སིས་ཊེན་ཊ་ལེག་ཅར་ཏེ་ཚང་མ་མི་འདྲ་ཧ་ཟར་རུང་ཏེ་ནང་ཨེམ་པློའི་མེནཊ་སོང་ཀྱག། ང་ཏང་ཨི་རུ་རུལ་ཞིག་ཅོ་རི་གུ་ལ་གོ་མེན་ནི་ང་ཏང་ང་མི་ཏང་ཅེས་ཁོང་ནི་ཐག་ཆོད་དེ་ཁོང་ནི་ཅི་ག་ཡོད་ཀྱག། ལ་དྭགས་པ་འོ་ན་ཅང་མི་ཏང་། ང་ཏང་ཨི་ཀ་ལ་དྭགས་སི་ཀ་ཁོང་ནི་ལ་དྭགས་སི་ཀ་ཟུག་ཨེགས་པློ་ཊེ་ཤན་ཅོ་ཉན་ནོག་ཏེ་ཀ་ཁོང་ནི་བསམ་པ་ཡོད་ཀྱག། ཏེ་ནེ་ངའི་བསམ་པའི་ནང་ང་ང་ཡ་ཨམ་ཨདམི་པར་ཊི་པུ་ར་ཀོང་རེས་པར་ཊི་ནི་ཉམ་པོ་ཤ་ན་བ་ཤ་ན་སི་ན་པུ་ར་ཡེ་ཀར་ཀེ་ང་ཡ་སཔོརྚ་ཅོས་ཏེ་པུ་ར་མེ་ནད་ཅོ་ཅེན། ཨོར་ངའི་བསམ་པའི་ནང་རེ་བ་རག་གི་ལ་དྭགས་སི་མི་མང་ཙམ་ཞིག་ང་ཏང་ཨི་ཀ་ཁོང་བསོད་ནམས་དབང་ཕྱུག་སཱབ་ཡ་ང་ཏང་ལི་ཌར་ཚང་མས་ཙམ་ཞིག་མེ་ནད་ཅོས་ཏེ་ཚང་མའི་ཀ་མི་ཚང་མ་ཧ་གོ་སྟེ་ཡོད་ཀྱག། མང་པོ་ཟེར་དགོས་སང་མེད་ཀྱག། ཏེ་ནེ་ངའི་རེ་བ་ཅོ་ཨིན་ཚེ་རིང་རྣམ་རྒྱལ་ལ་པུ་ར་སཔོརྚ་ཅོས་ཏེ་ཁོང་མ་ཌའི་ན་མིག་ལི་ཌར་ཅིག་ཨིན་ནོག། རྒྱལ་ལ་ཟེར་ཐུབ་ཁན་ཅོ་ཐུབ་ཁན་ཏེ་ནེ་ཁོང་ཅོ་ཅེས་ཨིན་ནོག། ཏེ་ནེ་ RSS སི་ཨེ་ཇེན་ཌའི་ནང་ང་ཏང་དེ་རིང་ཚག་པ་མགོ་སྐོར་ཡོང་སེ་ནོག། ངའི་བསམ་པའི་ནང་ང་ཏང་ཏེ་མགོ་སྐོར་བོ་ན་བུད་ཅེས་སི་དུས་ཤིག་ཐོང་སྟེ་ནོག། ང་ཏང་ལེབས་ཏེ་ནོག། ཚང་མས་ངེ་ཞང་ཚང་མས་སཔོརྚ་མཛད་དེ་ངེ་ཞང་ཨི་ཀ་ཚེ་རིང་རྣམ་རྒྱལ་ལ་ང་ཏང་ཁོང་རྒྱལ་ཁ་ཐོབ་བཅུག་སེ་ང་ཏང་ལ་དྭགས་སི་དོན་དག་ཚང་མ་པར་ལི་མེན་ཊ་ཡང་ལེབ་བཅུག་ཅེས་ཟེར་ནོག། ཏེའོ་མན་པ་ངེ་ཏང་ཡུའང་ཞུ་ཨིན་ལེ། དག་ས་ང་ཏང་པར་ལི་མེན་ཊ་ནང་ང་ཏང་ཁོང་ལེབ་བཅུག་ཅེས་ནོག། ནང་མོ་ང་ཏང་ཀོན་སིལ་ཨི་ལེག་ཤན་ཨིན་ནོག། ལེ་ཀོན་སིལ་ཨི། ང་ཏི་ལེ་ཀོན་སིལ་ཡང་ང་ཏང་དེ་རིང་ཚག་པ་ཁོང་ནི་སྤེ་ར་བཏང་ས། Statehood, Sixth Schedule, Public Service Commission ཡ་པར་ལི་མེན་ཊ་སིཊ་གཉིས་ཁོང་ནི་མ་ནི་ཅང་མ་ཟེར་ར་འདུག་སྟེ་ནོག། ད་ང་ཏང་ཨན་ཤན་ལ་འདུག་སྟེ་ན་ཡོང་ཅེས་ཁོང་། ཏེ་ནེ་ངས་སྤེ་ར་ཅིག་ཅིག་ཨ་ཁ་རི་ཀ་ངེ་ཞང་ཡུ་ཞུ་ཨིན། ན་ནིང་ང་ཏང་ཨི་ཀ་ KDA ནང་ཅིག་ག་ཀ་ཐུག་ཏ་ནི་མི་ཊིང་སན་ནེ་ཇ་ག་བོ། ཏ་ཀི་ང་ཏང་མེམ་བར་པར་ལི་མེན་ཊ་ཨི་ཀ་ཁོང་ལེབ་ཐུབ་ཨིན། ཁོང་ཨི་ཀ་པར་ཊི་སི་པེཊ་ཅོ་ཉན་ཨིན། ཏེ་ཙ་ནེ་སི་རིབ་ང་ཏང་བཀྲ་ཤིས་རྒྱལ་མཚན་ CEC ཁོང་སྐྱོད། ཁོང་ཨ་ཀ་མི་ཊིང་ནང་ཁོང་ནི་སྤེ་ར་ཟེར་རེ་ནང་ཁོང་ཡུ་ཅོས་ཏེ་ཁོང་ནི་ཐག་ཆད་བཏང་སེ་ཁོང་ནི་ཀ་ཀ་ནེ་མི་ཊིང་ན་སོང་མི་ཊིང་ཅིག་ཡོད་ཟེར་ཏེ་ཀི་ང་ཁྱེར་ཏེ་ན་ངེ་ཞང་ཨི་ཀ་ཅི་ཐག་ཆད་བཏང་ན་ང་ངེ་ཞང་མཉམ་པོ་ཨིན། ཏེ་ནེ་ངའི་པར་ལི་མེན་ཊ་མེམ་བར་ང་ཏང་འཇམ་དབྱངས་ཚེ་རིང་རྣམ་རྒྱལ་ལ་ངས་ཕོན་ནི་ཀ་སྤེ་ར་བཏང་སྤིན། ཁོང་ན་སང་ཨིན་ན་ཟེར་ར་ཏེ་ངེ་ཞང་ཅི་ཐག་ཆད་ཨིན་ན་ང་ཡང་མཉམ་པོ་ཨིན་ཟེར་ཏེ། ཁོང་ཏེའོ་ཟེར་རེ་ཐག་ཆད་བཏང་སེ་སྟིང་པོ་ནེ་ཨ་ཀ་ཅི་ཚང་མ་ཨེག་རི་མེན་ཊ་ཆ་ཅིག་སྟིང་ནེ་ཁོང་བེག་ཨའུཊ་སོང་། ལ་དྭགས་སི་དོན་རྩ་ང་ཏང་ཚང་མ་ལོགས་ཏེ་ང་ཏང་ཅི་ག་ང་ཏང་ཅོ་ཅེས་ནོག། དེ་རིང་ཚག་པ་ལ་དྭགས་གང་པོ་ང་ཏང་ཅ་ཧེ་ཀོན་སིལ་ཨིན་འགྲོ་ཅ་ཧེ་ཤེ་ཌུལ་ཊྲའིབ་ཨིན་འགྲོ་མེ་ནད་ཅོས་སེ་མ་ནེ་མ་ཐོབ་ཀྱག། ང་ཏང་ཏེ་ན་ཙོགས་ལ་ང་ཏང་ཨི་དོན་རྩ་བོ་ནང་སྒྲུབ་ཅེས་སི་ཕིའ་པུ་ར་མེ་ནད་ཅོ་ཅེས་ཨིན་ནོག། ཏེ་ནེ་ངས་ང་རེ་བ་རག་གི་ང་མི་མང་ཚང་མས་ཚེ་རིང་རྣམ་རྒྱལ་སྐུ་མདུན་ལ་ཁོང་ང་སཔོརྚ་ཅོས་ཏེ་ང་ཏང་ཁོང་ང་རྒྱལ་བཅུག་སྟེ་ང་ཏི་ཨ་ཝ་ཚང་མ་པར་ལི་མེན་ཊ་ལ་ལེབ་བཅུག་གོ་མེན་ཊ་ལ་ལེབ་བཅུག། ཐུགས་རྗེ་ཆེ་ལེ། ཡ་ཚུར་ཅིག་ངེ་ཚང་ཚང་མ་ལ་ཇུ་ལེ། ཏེ་ནེ་མི་ཌི་ཡ་པ་ལྷན་རྒྱས་འདི་ཀ་སྐྱོད། ཏེ་ནེ་དེ་རིང་ཞག་བཟང་སྐར་བཟང་ཅིག་ཞག་ག་ཏེ་ནེ་ཀོང་རེས་ནང་ཨམ་ཨདམི་ཏེ་ནེ་ཇོའིན་ང་ཏང་མཛད་ཅེས་ཨིན་ནོག། སོང་པ་སང་ཨིན་ན་ཡོང་ཅེས་ཆ་ནེ་ཏེ་ནེ་པར་ལི་མེན་ཊ་རི་ཏེ་ནེ་ཨེ་ལེག་ཤན་ནི་ནང་ང་ཏེ་ནེ་ཀ་ཚེ་རིང་རྣམ་རྒྱལ་ལི་ཕྱོགས་སྐྱོར་རི་ནང་ང་ཏེ་ནེ་ང་ཞང་ཅི་ཉན་གང་ཉན་ཅིག་རོགས་ཅོ་ཨ་འདི་ཀ་མཇལ་ཏེ་ཨིན་ཇུ། སོང་པ་སང་ཞུ་བ་ཨིན་ཉིན་ཏེ་མེ་ཌི་ཡམ་བརྒྱུད་དེ་ཀི་ཨམ་ཨདམི་པར་ཊི་ཀ་རུ་ཀ་བློག་ནང་བཞུགས་སེ་ཡོད་ནང་དཔེར་ན་ཀར་གིལ་ལ་ཡོད་ཇུ། ཟངས་དཀར་ལ་ཡོད་ཇུ། ཁ་རུ་བློག་ནུབ་ར་ཏེ་ནེ་ཨིན་ན་ལེ་ཁོར་ཀ་རུང་ས་ཏེ་ནེ་ཏེ་ཞག་སྔན་མ་ཀོན་སིལ་ས་ན་ང་ཞ་མ་མར་ཇན་དྲག་པོའི་ནང་ང་ང་ཞང་ཏེ་ནེ་བོཊ་ས་ལེ་ཡོད། ཏེ་ཕིའ་ཏེ་ནེ་ཨམ་ཨདམི་པར་ཊི་ཙམ་ཏེ་བཞུགས་སེ་ཡོད་ནང་ཏེ་ནེ་ཞུ་བ་ཨིན། ཨི་ཀ་ན་ཏེ་ནེ་ཙམ་ཉན་ཏེ་ནེ་མདུན་ལ་བིངས་སེ་ཏེ་ནེ་ཀོང་རེས་སི་ཕྱོགས་སྐྱོར་རི་ནང་ཀ་ཚེ་རིང་རྣམ་རྒྱལ་ལི་ཕྱོགས་སྐྱོར་རི་ནང་སྐྱོད་ཅེས་ཨིན་ནོག། འདི་ལན་པོ་རང་ཏེ་ནེ་ BJP ཇུམ་ལེའང་མ་སྐྱོད་པ་ BJP ཏེ་ནེ་མ་ན་ཁ་ལུལ་ཅི་ལུལ་མི་འདྲ་འདི་ལན་ཁོང་མ་ཅ་ལེ་ཨིན་ནོག། ཁོང་ཕིའ་ཟེར་རྒྱུ་ཚར་རེ་མེད་ཀྱག། ཨིན་ནང་ཁོང་ཁ་ལུལ་ཅི་ལུལ་བཏང་སེ་མི་འདྲ་པེ་ནེ་པེ་ནེ་ཁར་ཇི་བར་ཇི་མི་འདྲ་བཏང་སེ་ཁོང་ཁ་ལུལ་ཅི་ལུལ་བཏང་དོ། ཏེ་ཁ་ལུལ་ཅི་ལུལ་ལ་འདི་ལན་མ་འཁྲུལ་ལ་ལ་ཏེ་ནེ་ཀོང་རེས་ཡོང་དགོས་ཤེས་མ་ཁག་ཅན་སོང་སེ་ནོག། ཏེ་ན་ཕོར་པོའིན་ཨེ་ཇེན་ཌ་ང་ཏང་ལ་དྭགས་སྐྱོབ་ཅེས་སི་ཏེ་ནེ་རྡ་ནི་ཀ་ཏེ་ནེ་ཨི་ལན་གི་ཏེ་འོས་ཤོག་རིན་ཅན་པོ་ཏེ་ནེ་ཀོང་རེས་སི་སཔོརྚ་ནང་ཞུ་སལ་ཞུས་ཏེ་ཏེ་ནེ་ང་ཞ་སང་ཏེ་ནེ་ཨམ་ཨདམི་པར་ཊི་སང་ཨི་ཀ་ནེ་ཞུ་བ་ཕུལ་ཨིན། ཚང་མ་ལ་ཇུ་ལེ། ཐུགས་རྗེ་ཆེ།